እት ዐድ ወካርጅ ለትትረከቦ ሔፈተ ተለፍዝዮን ኤረትርያ ሰላመትነ ትብጽሐኩም እት እንፈቴ፣ እግል እላ ሰዓት እላ ለዳለ አክባር እብ ህግየ ትግረይት እንዴ ጸበጥነ ማጽአምኩም ህሌነ። ከአክባር ለአቀድም እግልኩም ረመዳን መሐመድ ኑር ተይብ እት ገብእ፣ አስልፍ ፈረስ አክባር እቡ እግል እብደር። እድንያይት አምዕል ሸቃለ እብ ናይረት ትዘከረት። እት አቅሊም ቅብለት በሐር ቀያሕ ተእሂል እዳረት ተሀየበ። እት ፈሮ ህደደ ባርኖስ ዐሊ ታይጅ እት ገብእ። እት ሓለት ጀው ለሀድጋ እትፋቅየት ፓሪስ እጅትማዕ ለህ እግል ትዋል መትፋቀት ትቀደመ። ቻይና ወጀምሁርየት ዶሚኒካ ዕላቀተን እግል ለተርደ ፈረመያ። ርኢስ ናይጄርያ እት አሜሪከ ጀውለት ሽቅል ወደ ሀላ። ሄለል ማዮ እድንያይት አምዕል ሸቃለ እብ ደረጀት ወጠን እግል 27ይት ኢነታ ዲብ መዲነት አስመረ ሐረት መስነዕ ኮካ ኮላ ውቁላም ሰብ ሰልጠት ሕኩመት ወጀብሀት እተ ክምሰልሁመ ዲብ ኤረትርያ ለመርከዞም ዲፕሎማሲይን ወወካይል ሸቃለ ዲብ ሐድረወ ዐደት መትነዛም ትሩድ እግል ለለአደምዕ መሕበር እበ ትብል ስክራት እብ ናያረት ተዐየደት። አሚን ዓም ኮንፈደራልየት ሸቃለ ኤረትርያ ሰይድ ተኸስተ ባይሬ ዲብ አስመዐ ከሊመት፣ ዘመን ለአዶራ ጨቀጥ እስትዕማር ወፈናታይ ለተዐደው ኤረትርይን ሸቃለ ምነ መፍሁም ወወቀይ ወማዕጸም ወኬን እብ ደሚር ወጠን እንዴ ትከምከመው ክም ሸቃለ ዲብ ዐውቴ አግደ እግል ሕርየት አስክ ብነ ወዐማር እምበል ሕላለ ከድመ ክምሰል ህለው እንዴ ሐበረ፣ ለህሌነ እተ መርሐለት፣ መርሐለት መዳፍዐት ብነ ወዐማር ሰበት ተ ኤረትርይን ሸቃለ እብ ስሙድ ወመሰባል ዋጅቦም እግል ለአግዱ ክምሰል ወጅቦም ወለአገዱ ክምሰል ህለው አከደ። ወዚረት ዐመል ወረዓየት እጅትማዕየት አሰይደ ልኡል ገብረአብ ህዬ፣ ታሪክ ግድለ ሸቃለ ኤረትርያ እግል ሕቁቆም ወሕርየቶም ወዐማር ወጠን እንዴ ሰሜት፣ እድንያይት መነዘመት ዐመል ለብእተን ገሌ ናይ እድንያ መአሰሳት ለሳደቀቱ፣ ዲብ መሳልሕ ወጠን ለልውዕል እብ ከደማት እብ ለሃ ስሞም ዲብ እንቱ፣ መሻረከት ሸባባት ዲብ ዐማር ሱረተ እግል ለአኩ ለገብእ ጀርቤታት ዐዳወት ዐለም ለከይድ ክምሰልቱ እንዴ ሐበረት፣ ዐድነ ሻነት እግል ትንበር ዲበ ገብእ ካድም ሸቃለ እብ ዓመት፣ ኮንፈደራልየት ሸቃለ ኤረትርያ ህዬ እብ ፍንቱይ መትነዛሞም እንዴ ተረደው እግል ልክደሞ ክምሰል ወጀበ ሸርሐት። መስኡል ቀድየት ሲያሰት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ የማነ ገብረአብ፣ ናይ ዮም ዓመት እድንያይት አምዕል ሸቃለ ዲበ ሒሰት ሓለት ዲበ ህሌነ እተ መደት ትትዐየድ ክምሰል ህሌት እንዴ ሐበረ፣ ዐገል ሕኩመት ኤረትርያ ሽቅል ወሸቃለ አውለውየት እንዴ ሀባ ለከድም ቱ። መቅደረት ሸቃለ ህዬ እብ ዕልም ወምህነት እግል ትዕቤ ልትከደም እግለ ክምሰል ህላ ወእበ ትወቀለት ክምሰል ተአተላሌ አከደ። ኮንፈደራልየት ሸቃለ ኤረትርያ እብ መናሰበት ለአምዕል ዲበ አፍገረቱ ሸሬሕ፣ ሸቃለ አፍረዮቶም እንዴ ዐበው ናይ እቅትሳድ ወእጅትማዕየት መናብረቶም ሐቆ ለአጥፍሐው እሻረት ዐቦት ሐቴ ደውለት ክምሰልቱ እንዴ ሐበረት፣ እሊ እግል ልግበእ ዲብ ሳብዓይ ሙእተመር ለሓለፈዩ ቀራራት ወፊናታት ዲብ ፍዕል ለአውዕሎ ክምሰል ህለው፣ ኦሮት ምንዬ ሸቃለ ናይ ምህነት መቅደረቶም እንዴ ዐቤት አፍረዮቶም እግል ሊዚድ መንገአት ከስተ ክምሰል ህላ ዲብ ለፍህም ብጉሳም እግሉ ክምሰል ህለው ህዬ ወደሐት። እድንያይት አምዕል ሸቃለ እብ ደረጀት ዐለም እግል 128 ሰነት ትዘከረት። ዲብ አቅሊም ቅብለት በሐር ቀያሕ ዲብ ምዴርየት አፍዐበት፣ ናቅፋ፣ ቅሮራ ወአዶብሐ እግለ ሸቁ ዝያድ 50 መደራ መዳርስ ወሙሽሪፊን ዲብ አግቡይ አትመቃርሖት ለረከዘ ተእሂል ተሀየበ። ለናይ ሐቴ ሳምን ተእሂል አግቡይ ነዘመት ወመምርሕ ደረሰ፣ አግቡይ አዳለዮት ስታት ሽቅል ወተቅሪር፣ ዕላቀት ዋልዴን ወመደርሲን፣ አግቡይ ወመሳልሕ ሽቅል ሕበር፣ እተ ክምሰልሁመ በቃዐት ደረሰ እግል ትትአከድ ሙደርሲን እግል ሊደው ለወጅቦም መትሐሰር ለልብል አራእ ከምክም ዐለ። መስኡል ፈርዕ ወዛረት ተዕሊም አቅሊም ቅብለት በሐር ቀያሕ አሰይድ ረሺድ መሐመድ ዑስማን ዲብ አስመዐ ከሊመት፣ ለተእሂል ወእቱ ለገብአ ህድግ ዲብ ዐመልየት ደሪስ ወድረሶት ለሰደ ክምሰልቱ እንዴ ሐበረ፣ መደርሲን ለነስአወ ተእሂል እብ ዋጅብ እግል ልሽቀው እቡ አትፋቀደ። ዲብ ምዴርየት ፎሮ እዳረት ደዋይሕ ማልካ፣ ሮብሮብያ፣ መሓዝ ሐዳስ ወፎሮ በርኖስ ዐሊታይ እግል ሀወኖት ወአስረቶት ምስዳር ትትነሰእ ህሌት። በዐል መቅደረት ዓፍየት ብቅል አሰይድ አስመሮም ሽመንዲ ዲበ ምዴርየት እት ሐድ 10 ሄክታር ጀራዲን ምና ትዘረአ ዕፉን ለ40 ሄክታር እበ ባልዒን ድሙዕ ሰበት ትጸንሐ ክምሰል ነደ ሸርሐ። ፋም ሐረስቶት እግል ልዕቤ ቀደም እለ እበ ገብአ አትፋዞት ወአምሓደራት ዲበ ገብአ ሽቅል ዶር ዐቢ ክምሰል ዐለ እንዴ ሐበረ ህዬ፣ ክል ሐረስታይ መታብዐት እግል ሊዴ ወባርኖስ ዐሊታይ ሐቆረ አጊድ ለከሰሰ ጀህት እግል ሐብር አፍሀመ። እት ምዴርየት ፎሮ እብ ከረም አውል ወአውለት ለልትዐመር ዝያድ 80,000 ሄክታር አርድ ሐርስ ክምሰል ሀለ ወሳይቅ ለመክተብ ውዛረት ሐርስ ለምዴርየት ለአፍህም። ዲብ አቅሊም ጋሽ በርከ ስካን እዳራት ደዋይሕ ምዴርየት ገሉጅ፣ ሃይኮታ ወሞልቄ እግል አከዶት ዓፍየት ድዋር ለቀድሮም ምስዳራት እግል ክምሰል ነስኦ አከደው። ምን ዮም 25 እስክ 28 አብሪል ለገብአት ወራት ነዳፈት እግል ቀየሞት ዲብ ለገብአ እጅትማዕ ለእዳረት ደዋይሕ ናይ ጅዋ ቃኑና ክምሰል አፍገረት፣ እሊ ዲብ ሐቀቆትላ ለተሐዘ ሀደፍ ለሰደ ክምሰልቱ መሸርሐ። እሊ ክእነ ዲብ እንቱ ነዳፈት መዲነት ስነይ እግል ትትሐፈዝ እብ ሸዐብ ወመአሰሳት ሃይበት ክደማት ለትነዘመ ወራታት ልሰርገል ክምሰል ሀለ ተሐበረ። እት መዲነት ስነይ ለትየመመ ሰለስ መኪነት ነዳፈት ወሸዋሬዕ ለነድፈ ሸቃለ ክምሰል ሀለያመ ልትአመር። እብ ጀህት ብዕደት ዲብ ምዴርየት ገሉጅ ዓፍየት ሙጅተማዕ እግል ትትአከድ ዲብ ደካኪን ወመአሰሳት ሃይበት ከደማት እበ ገብአ መራቀበት እግል ልዘቤ ለዳለ ወዲብ መክዘን ለተአከበ ናይ መትነፋዕ ወቅቱ ለሐልፈ ነበሪት ወብዕድ ሓጃት ነዳ። መስኡል መአሰሰት ዓፍየት ዲበ ምዴርየት ነርስ ጊላይ ሙሳዝጊ ዲብ ሀበያ ሐብሬ፣ ወቅቱ ለሐልፈ ሓጃት መሻክሉ ክቡድ ሰበት ቱ፣ መራቀበት ትርድት እግል ትግባእ ክምሰል ለትሐዜ እንዴ ሐበረ፣ ለሓጃት እንዴ ትጃምዐ ክምሰል ነዳመ ህዬ አፍሀመ። ምዲር ምዴርየት ገሉጅ አሰይድ ዳሴ ዘርሚካኤል ዲብ ደንጎባ፣ እምበል ገበይ ቃኑንየት ላተ ወወቅቱ ለሐልፈ ሓጃት አዝበዮት ጀሪመት ሰበት ቱ፣ ትጃር እግል ልደገጎ ወሸዐብ ህዬ እንዴ ረአ እግል ልዛቤ ትፋነ። ዲብ 16 እዳራት ደዋይሕ ምዴርየት ጸሮና ወሐምስ እዳራት ደዋይሕ ምዴርየት እምኒ ሐይሊ እግል ሕፍዘት ማይ ወትርበት ለለደምዕ ወራታት ሰርገላ። እተ ዲብ ምዴርየት ጸሮና ምን ወርሕ ፌብራይር ለሰርገላ ወራት አጥፍሖት አርድ ሐርስ ወካረሮት ለትከምክም እት ገብእ ሐድ 200 ሄክታር ለትከምክም ተ። እት ምዴርየት እምኒ ሐይሊ ስካን እዳራት ደዋይሕ ዐዲ ጣፋ፣ ኩዶ ዝብኢ፣ ዐዲ ዓጎ፣ ሽቢህ መዲነት እምኒ ሐይሊ ወዐዲ ያቀኔ ዲብ 500 ሄክታር ለልትሐመድ ወራታት ሕፍዘት ማይ ወትርበት ክምሰል ሰርገለ ተአመረ። ለዲብ ሳምን ሰለስ ዶል ዲብ ልትፈረሮ ለሰርገለው ሽቅል ሐድ 16 ኪሎ ሜትር አክረት ወ293 ሜትር ሙካዕብ አሸርዐት ክምሰል ሸምል ወኪል ኤሪና ምን አድዋር ሐበረ። እሉ ለታበ ጸንሐኩም አክባር ቀባት ሐቱ ሐቆለ መትዐደይት እብ አክባር ካርጅ ንምጸኩም ትምስነ ጽንሖ። መነዘመት መጅልስ ቅራን ፈዓልየት ናይለ እግል ሀወኖት መትበዳል ሓለት ጀው ዲብ ሰነት 2015 ለትበጽሐት እትፋቅየት ፓሪስ እግል ትሽፈግ ትላከ። ለመነዘመት ለሊካ እለ ለቀደመት ዲብ ተጠውራት ወሄራር ናይለ እትፋቅየት ለልሀድግ ዲብ ዮም 30 አፕሪል ዲብ መዲነት ቦን ናይ ጀርመን ዲብ ትከሰተ ድንያይ ዋዕላቱ። ለመነዘመት እትሊ ወካይል ሐድ 200 ድወል ለሻርኮቱ ክለ ሳምን ለለተላለ ዋዕላ ዲበ ቀደመቱ ተቅሪር ድወል ፈዓልየት ለእትፋቅየት እተ ለነሰአያሁ ምስዳራት ክምሰል ይሀለ እንዴ ሐበረት፣ ዲብ ወክዱ እግል ልትአከድ ሐቆ ገብአ እብ ዕጹፋት እግል ልክደመ ትፋና። ሀዳፍላ ዲብ ሰነት 2015 ለትትበጽሐት እትፋቅየት ሐድ 200 ድወል ለፈረመያተ ድንያይት እትፋቅየት ሐፋነት ዐለም እብ 2 ዲግሪ ሴንቲግሬድ እግል ትንቀስ ለአመማቱ። ምናተ ለድወል እት ፈዓልየት ከድማ ሰበት ኢሀለያ ሐፋነት ድንያ እግል ኢትወስክ ሜምረት ድዋር ፈረቶም ሸርሖ። ጀምሁርየት ዶሚኒካ ምስል ጀዚረት ታይዋን ለጸንሐት እግለ ዕላቀት ዲፕሎማስየት እንዴ በትከት፣ ዮም 1 ማዮ ምስል ቻይና ዕላቀት ረስምየት ክምሰል ለአሰሰት ዔማታት አክባር እዲነ ሸርሐያ። ለዕላቀት ፍንጌ ውቁል ልኡክ ለዐድ ወሀይአት ቻይና ዲብ መዲነት ቤጂንግ ፈረመት። ውቁል ወፈድ ጀምሁርየት ዶሚኒካ ዐዱ ዐገል ሐቴ ቻይና ክምሰል ተአይድ ወክምሰል ትከድም ዲብ እተ መናሰበት ሸርሐ። ጀዚረት ታይዋን ለሐድ 80 ሰነት ለወዴት ዕላቀት ዲፕሎማስየት እግል ትብተክ ጀምሁርየት ዶሚኒካ ለነሰአተ ምስዳር ሳቀተ። ፓናማ እተ ሐልፈት ሰነት ምስል ጀዚረት ታይዋን ለዐለት እግለ ዕላቀት እንዴ በትከት፣ ምስል ቻይና ዕላቀት ረስምየት ክምሰል አሰሰት ተቃሪር ለሐብሮ። ረኢስ ናይጄርያ መሐማዱ ቡሃሪ እት አሜሪካ ናይ አርበዕ ምዕል ዝያረት ሽቅል እግል ሊዴ ማሌ ዮም 30 አፕሪል መዲነት ዋሽንግቶን ዲሲ አታ። ርኢስ ዶናልድ ትራምፕ ወርኢስ መሐመድ ቡሃሪ እብ ሰበት ናይ እቅትሳድ መዓወነት ወአከዶት አምን እብ ዓመት ሀወኖት እርሃብ ህዬ ፍንቱይ ክምሰል ሀድጋ ሸርሐ። ክልኢቶም ለሜርሐት ዲብ አምን ለረከዘ ናይ ሕበር እትፋቅየት እግል ልፈርመ መስኢት ገብእ ዲቦም። ከሀይሳም ወሀይሳት ኤፌት ቴሌቪዝዮን ኤረትርያ እግለ ሰዓት እለ ድሉይ ለዐለ አክባር እትለ ተማም ሀለ። ምስለ ተሌ በርናምጃትና ወቅት በኪት ተምነ እግልኩም።